ཅད་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ང་ཐུགས་ཏེ་དམ་པའི་ཆོས་ལ་ཐོས་བསམ་སྒོམ་སྒྲུབ་མཛད་མཁན་ནི་ཆོས་གྲོགས་ལྷན་རྒྱས་ཚང་མ་ལ་འཇུ་ལེ་ཞུ་ཅེས་དང་། མདང་ནེ་ཙོགས་ལ་སྒྲོལ་མ་21་གི་བསྟོད་པའི་ནང་ནས་ཙ་པིག་ཞིག་ཐུག་སྟེ་ཡང་བསྐྱར་ཞུ་ན་འཇུ། ད་དག་ས་ང་དང་ཡི་ཁ་ཕྱག་འཚལ་ཉི་མ་ཟླ་བ་རྒྱས་པའི་སྤྱན་གཉིས་པོ་ལ་འོད་རབ་གསལ་མ། ཧ་ར་20་ཏུཏྟ་ར་ཡིས་ཤིན་ཏུ་དྲག་པོའི་རིམས་ནད་སེལ་མ་གསུངས་ཏེ་འདུག་པ། ད་ཡི་བའི་ནང་ང་དང་རིམས་ནད་མ་མང་པོ་ཞིག་ནད་ན་ཚ་དེ་ན་ཚོ་ང་དང་ད་ཟུར་མོ་རིགས་མང་པོ་ཞིག་ཡོད་པ་སང་དེ་ཚང་མ་སེལ་ལ་མཛད་མཁན་པོའང་བྱིན་རླབས་པོ་རྗེ་བཙུན་སྒྲོལ་མ་ཉེ་རང་རང་འདུག། འོ་ད་དེ་ཕི་ཡ་དེ་ནི་ང་དང་བསྟོད་པ་བོ་ཕུལ་ལ་མཛད་དེ་ཀྱག། ཕྱག་འཚལ་ཞུས་ཏེ་ཀ་བོ་ལ་ཕྱག་འཚལ་ཞུ་ན། ཉི་མ་ནང་ཟླ་བ་ནམ་མཁའ་མ་རྒྱས་ཏེ་ཡོད་མཁན་ཚོ་ཉེ་རང་སྤྱན་གཉིས་པོ་ཁྱེད་ན་གཡས་སྤྱན་པོ་ཉི་མ་ལས་འོད་ཟེར་མ་མང་པོ་འཕྲོས་ཏེ་དེ་བའི་ནང་ནས་ཀ་བོ་ནད་ཙམ་ཞིག་ཡོད་མཁན་ཚང་མ་རྩྭ་འབུར་མ་མེ་སྲེགས་ཏེ་ཡོད་མཁན་ཙོགས་ལ་ཉེ་རང་རང་མེད་མཁན་བཅོ་ཐུབ་ཅེས་ཅན་པོ་དེ་བོ་འདུག། གཡོན་ཕྱོགས་པའི་སྤྱན་པའི་ནང་ཀ་བོ་ཟླ་བ་བདུད་རྩིའི་རྒྱུན་མ་ནས་ཆད་མ་ནས་མ་ཆད་ད་བབས་ཏེ་ཡོང་མཁན་ཙོགས་ནད་རིམས་ཙམ་ཞིག་ཡོད་ནའང་རིམས་ནད་ཀུན་རྒྱུ་ནང་འབྲས་བུ་ཚང་མ་ཁྱེད་ན་ཀ་བོ་ཁྲོ་མོའི་སྔགས། དེ་ན་ཧ་ར་ཞུ་ཀྱག་པ། དེ་ན་ཚོ་ཧ་ར་ཞུ་ན་ཁྲོ་མ་ཞུ་ཀྱག། 20་ཏུཏྟ་ར་ཡིས་ཞུས་ཏེ་ད་དེའུ་སྔགས་གཉིས་པོ་བརྗོད་དེ་ཏུཏྟ་ར་ཡིས་ཡ་མེད་ན་དེ་ན་ཨོཾ་ན་མ་ཏཱ་རེ་ན་མོ་ཧ་རེ་ཧཱུྃ་སྭཱ་ཧཱ་ཞུ་མཁན་པོ། ཡ་དེ་ནས་དེའུ་མེན་པ་ཞི་བའི་སྔགས་པོ་ཨོཾ་ཏཱ་རེ་ཏུཏྟ་རེ་ཏུ་རེ་སྭཱ་ཧཱ། འོ་ད་དེའུ་བརྗོད་མཁན་པའི་བྱས་ཏེ་དེ་ནས་དེ་ད་མ་ནི་ང་དང་ནད་ཧ་ལ་ཤེས་སི་མ་ནི་ནད་གསོ་ཐུབ་ཅེས་ཅན་ན་དཀགས་པོ་ཡོད་མཁན་ནི་ནད་ཚང་མའང་མ་ནི་ལུས་མ་ནི་མ་བཅུག་པ་ཚང་མ་མེད་མཁན་བཅོ་ཐུབ་མཁན་དེ་བོ་ཉེ་རང་རང་ཀ་བོ་བྱིན་རླབས་ནང་ཉེ་རང་རང་གི་ཐུགས་ཉེ་རང་རང་གི་མཁྱེན་པ་བརྩེ་བ་ནུས་པ་གསུམ་མའི་ཡོན་ཏན་ཚང་མ་མཐར་ཕྱིན་ཏེ་ཡིན་མཁན་པའི་བྱས་ཏེ་ཡོངས་ཏེ་འདུག། སྐྱོད་པ་སང་ཨི་རིམས་ནད་ཚང་མ་མེད་མཁན་བཅོ་ཐུབ་མཁན་པོ་དེ་ནི་ཉེ་རང་རང་བཞུགས་ཏེ་ཡོད་པ་མ་ཚད་པའི་ང་དང་དུས་རྒྱུན་དུ་ནམ་མི་ནང་སྐྱབས་བཅོལ་ན་སྐྱབས་བཅོལ་ལས་འོས་པ་ཅན་ནི་ད་ནི་ཀ་བོ་ཨི་ལུས་ཅན་ན་དེ་ང་དང་ན་རེ་ཡོད་མཁན་སྡུག་བསྔལ་མ་མང་པོ་ཡོད་མཁན་ནི་ཚང་མའི་འཇིགས་པ་ནང་སྡུག་བསྔལ་ཚང་མ་མེད་མཁན་རྗེ་བཙུན་སྒྲོལ་མ་ཉེ་རང་རང་མཛད་ཐུབ་འདུག། དེ་ཕི་ཡ་ཉེ་རང་ཕྱག་འཚལ་ལེ་མཆོད་པ་འབུལ་ལེ་གསུངས་ཀྱག། ད་དེ་སྟེང་ནས་ཁྱེད་ན་ཕྱག་འཚལ། དེ་ཉིད་གསུམ་རྣམས་བཀོད་པའི་ཞི་བའི་མཐུ་དང་ཡང་དག་ལྡན་མ། གདོན་དང་རོ་ལངས་གནོད་སྦྱིན་ཚོགས་རྣམས་འཇོམས་པ་ཏུ་རེ་རབ་མཆོག་ཉིད་མ་གསུངས་ཏེ་འདུག། ད་ཡི་ཀ་བོ་ང་དང་གདོན་དང་འབྱུང་པོ་རོ་ལངས་ཟེར་ར་ཙོགས་སུ་ང་དང་འཇིགས་པ་མང་པོ་ཞིག་ཡོང་ནོག་པ། སོང་པ་སང་དེ་ཚང་མ་མེད་མཁན་ཅོ་ཅེས་པོ་ དེ་ན་ཀའོ་བྱིན་རླབས་ནང་ཕྲིན་ལས་པོ་ཉེ་རང་རང་ཡོད་དེ་ནོག། དེ་ཕི་ཡ་ཕྱག་འཚལ་ལེ་མཆོད་པ་འབུལ་ལེ་ཞུ་མཁན་པོ་ཡིན་ཀྱག། ཕྱག་འཚལ་ལེ་ཀའོ་ཕྱག་འཚལ་ལེ་ཞུ་ན། ད་ང་དང་རང་རྗེ་བཙུན་སྒྲོལ་མ་སྒྲུབ་མཁན་སུ་ཞིག་ཡོད་ནའང་། དེ་བས་དེ་ནི་ང་དང་རང་ངི་ལུས་ངག་ཡིད་གསུམ་མ་རྗེ་བཙུན་སྒྲོལ་མའི་སྐུ་གསུང་ཐུགས། དེ་ནི་ང་དང་གསུམ་ཀ་རང་བཞིན་ཁྱད་མེད་མཁན་ཅིག་སྒོམ་དགོས་ས་ནོག་པ། འོ་དེ་སྒོམ་མ་ན་མཉམ་པོ་དེ་ཉིད་གསུམ་ཞུས་ཏེ་ད་དེ་སྒོམ་ཅེས་པོའང་དེ་ནི་སྤྱི་བོར་ཨོཾ་དཀར་པོ། མགྲིན་པར་ཨཱཿ་དམར་པོ། སྙིང་གར་ཧཱུྃ་སྔོན་པོ། ཡང་ན་ཐུགས་ཀར་ཧཱུྃ་སྔོན་པོ་ཞུས་ཏེ། དེ་ཚང་མ་རང་ངི་ལུས་ངག་ཡིད་གསུམ་མ་སྒོམ་ན་མཉམ་པོ་རྗེ་བཙུན་སྒྲོལ་མའི་སྐུ་གསུང་ཐུགས་དང་ཁྱད་མེད་མཁན་འགྱུར་ཅེས་སི་སྒོམས་ཏེ་དེ་བྱིན་རླབས་ནང་འོ་ད་དེ་ནུས་པ་བས་བཞག་སྟེ་དེ་ནས་ཅི་ཆ་ཀྱག་ཞུ་ན་ང་དང་སྒོ་གསུམ་མི་ནང་ལུས་ཀྱི་སྒོ་ངག་གི་སྒོ་ཡིད་ཀྱི་སྒོ་ཚང་ཀའི་ནང་ནས་ཙམ་ཞིག་སྡིག་པ་བསགས་ཉེས་པ་བསགས་དེ་ཚང་མ་མ་ནས་མེད་མཁན་བཅོས་ཏེ་ཞི་སྟེ་ང་དང་ལུས་ངག་ཡིད་གསུམ་ཚང་མ་དགེ་བ་འགྱུར་ཐུབ་པའི་ཀྱག། གསུངས་པ་སང་འོ་དེ་ཐུབ་མཁན་པོ་ཁྱད་པར་དུ་འཕགས་པའི་སྐུ་གསུང་ཐུགས་ཀྱི་ཨོཾ་ཨཱཿཧཱུྃ་གསུམ་མ་འཕྲོས་ཏེ་ཡོད་མཁན་ནི་འོད་ཟེར་ཚང་མས་དེ་ནི་ང་དང་རང་ལུས་ངག་ཡིད་གསུམ་མའི་ནང་ང་འབྲེལ་ཡོད་མཁན་ནི་གདོན་དང་རོ་ལངས་ཟེར་ཙོགས་སེ་ད་ང་དང་ཙམ་ཞིག་ཡོད་ནའང་དེ་ཚང་མའང་དེ་ནི་མེད་མཁན་བཅོ་ཐུབ་ཅེས་པའང་དེ་བའི་ཁ་ནས་ཡོང་འདུག། གསུངས་པ་སང་ན་དེ་ཟུག་གི་བྱིན་རླབས་པར་བརྟེན་ཏེ་འབྱུང་པོ་གདོན་བགེགས་བར་ཆད་བཅོ་མཁན་ཚང་མའང་དུས་ཐུང་ཅིག་ནང་ཁོ་བ་དེ་ནི་ང་དང་མེད་མཁན་བཅོ་ཐུབ་ཅེས་ཅན་ནི་ནུས་པའང་ཉེ་རང་རང་ཞུགས་ཏེ་ཡོད་དོ་ནོག། གསུངས་པ་སང་ད་དེ་བས་ན་དེ་ཉིད་བསོད་ནམས་བཀོད་པའི་ཞི་བའི་མཐུ་དང་ཡང་དག་ལྡན་མ། གདོན་དང་རོ་ལངས་གནོད་སྦྱིན་ཚོགས་རྣམས་འཇོམས་པ་ཏུ་རེ་རབ་མཆོག་ཉིད་མ། གསུངས་ས་ད་དེའོ་དེ་ནས་དུས་ཐུང་ཅིག་ནང་ཉེ་རང་མེད་མཁན་བཅོ་ཐུབ་ཅེས་ཅན་ནི་ད་རང་ང་དང་ད་བྱིན་རླབས་ནང་དངོས་གྲུབ་ཚང་མ་ཉེ་རང་ཁ་ནས་འབྱུང་འདུག་ཟེར་ཏེ་ད་དེའོ་ཞུ་ཡོད་ཀྱག། གསུངས་པ་སང་ཞི་རྒྱས་དབང་དྲག་ཟེར་ར་ཙོགས་སེ་དེ་ནི་ང་དང་དེ་ཚང་མའི་ཁ་ནས་ད་གདོན་ཚང་མ་མེད་མཁན་བཅོ་ཐུབ་སྟེ་ཞི་བའི་མཐུ་ལ་འགྲོ། དྲག་པོའི་མཐུ་ལ་འགྲོ། དབང་གི་མཐུ་ལ་འགྲོ། ག་ཟུག་རྒྱས་པའི་ཐོག་ནས་མཐུ་ལ་འགྲོ། ག་ཟུག་ཞིག་གི་ནང་དེ་ཚང་མ་མཐུ་ནུས་པའོ་ཉེ་རང་རང་ལྡན་ཏེ་འདུག། གསུངས་པ་སང་ཉེ་རང་ཐུགས་པོ་ཁྱེད་ད་ན་ཧ་ཅང་ཧ་ལས་ཤེས་སེ་ད་ན་མ་ནས་བརྩེ་བ་ཆེན་མོ་ཡོད་མཁན། དེ་ན་གཙོ་བོ་ཁྱེད་དང་ཉེ་རང་གསོལ་བ་བཏབ་ན་མི་འགྲུབ་ཅེས་ཤིག་ཅང་གང་མེད་པ་དེ་ན་མ་ལ་འགྲུབ་ཐུབ་ཅེས་ཅན་པོའང་རྗེ་བཙུན་སྒྲོལ་མ་ཉེ་རང་རང་ཞི་ཞིང་འཇམ་པ་འོ་ད་ཉམས་དང་ལྡན་ཏེ་ཡོད་མཁན། འོ་དེ་ནི་ང་དང་རབ་ཏུ་ཞི་བ་ཧ་ལས་ཤེས་སེ་དེ་ནི་ཞི་བའི་སྐུ་ཉེ་རང་རང་དེ་ནི་ང་ཞ་ཚང་མས་ཕྱག་འཚལ་ལེ་མཆོད་པ་འབུལ་ལེ་གསུངས་ཀྱག། ད་དེ་ནས་དེ་སྟེང་ནས་རྩ་བའི་སྔགས་ཀྱི་བསྟོད་པ་འདི་དང་ཕྱག་འཚལ་བ་ནི་21་གསུངས་པ་ཟེར་ཏེ་འདུག་པ། ད་དབྱེ་བའི་ནང་གཞུང་ཚང་མའི་ཁྱད་ན་བསྡུས་དོན་པོ་ལྟ་ན་ཀྱག། རྗེ་བཙུན་འཕགས་མ་སྒྲོལ་མ་ཉེ་རང་རྩ་བའི་རིག་སྔགས་ཚང་མའི་དོན་དང་། དེ་ན་ཚོ་ཡོན་ཏན་ནི་སྒོ་ནས་བསྟོད་པ། ཡ་སྒྲོལ་མ་21་ག་བསྟོད་པ་འདི་ཚང་མ་དེ་ནི་ང་དང་ཚིགས་བཅད་21་ཁ་ཐོག་ག་དེ་ནི་ང་དང་ཡོད་མཁན་པོ་ཞུ་ཚར་ཏེ་ནོག། དེ་ཚང་མའི་ནང་ཕྱག་འཚལ་ལོ་ཟེར་མཁན་པོའང་21་ཡོད་དེ་ནོག། དེ་ཡིན་མཁན་པོ་བཞག་སྟེ་དེ་ནི་ང་དང་བསྟོད་པ་21་མ་ཞུས་ཏེ། ད་དག་ན་ཞུ་མཁན་ཚོ་ག་ཡིན་ནོག། སྒྲོལ་མ་21་གི་སྐུ་ཚང་མའི་ནང་ནས་གཙོ་བོ་བསྟོད་པ་ཕུལ་ས་བོ། དེ་ནི་ང་དང་རྗེ་བཙུན་སྒྲོལ་མ་གཙོ་བོ་ལ་བསྟོད་པ་ཕུལ་དགོས་ས་ནོག། རྗེ་བཙུན་སྒྲོལ་མ་གཙོ་བོ་དེ་ནི་སྒྲོལ་ལྗང་བཞུགས་སེ་ཡིན་ཀྱག། དེ་ནི་དེ་མ་ཡིན་མཁན་ནི་ང་དང་སྒྲོལ་མའི་སྐུ་སྒྲོལ་དཀར་ལ་སོགས་པ། དེ་ནི་ད་རུང་ང་དང་སྐུའི་མདོག་མི་འདྲ་བ་མི་འདྲ་བ། རྣམ་པ་མི་འདྲ་བ་མི་འདྲ་བ་མང་པོ་ཡོད་དེ་ནོག། འོ་དེ་ཚང་མ་ཁྱེད་ད་ན། དེ་ནི་ང་དང་རྩ་བའི་རྗེ་བཙུན་སྒྲོལ་མ་ལྗང་གུའི་སྐུ་ལས་འཕྲོས་ཏེ་ཡོད་མཁན་རྣམ་པ་སྤྲུལ་ལེ་ཡོད་མཁན་ནི་སྐུ་འགྱུར་ཡིན་ཀྱག། སྐྱོད་པ་སང་། དེ་ནས་གཞན་སྒྲོལ་མ་ཚང་མའང་རྗེ་བཙུན་སྒྲོལ་མ་གཙོ་མོ་ནང་ཁྱད་མ་ནས་མེད་མཁན་བཞུགས་སེ་ཀྱང་འཇུག་སྐྱོད་པ་སང་དེ་ནས་དེ་ཚང་མའི་ནང་དག་ས་ང་དང་བསྟོད་པའོ་གཙོ་མོ་བོ་ལ་བསྟོད་པ་ཕུལ་ལ་མཛད་མཁན་ནང་བཞིན་བཅོ་ན་དེ་ནས་འཁོར་ཚང་མ་ཡང་ན་དེའི་སྤྲུལ་ལས་ཡོད་མཁན་ཚང་མ་གཙོ་མོ་བོ་ནང་ཁྱད་མེད་མཁན་བྱས་ཏེ་ཚང་མ་བསྟོད་པ་ཕུལ་མཁན་ནང་ཁྱད་མ་ནས་མེད་དེ་ཀྱག་གསུངས་པ་སང་རྗེ་བཙུན་འཕགས་མ་སྒྲོལ་མའི་བསྟོད་པ་དེ་ནས་ང་དང་ 21པོ་འོ་ད་འི་ཚང་མ་ཁྱད་ན་དེ་ནས་སངས་རྒྱས་རྣམ་པར་སྣང་མཛད་དེ་གསུང་བ་མཛད་མཁན་ཅིག་ཡིན་ཀྱག་གསུངས་པ་སང་འཕགས་མ་སྒྲོལ་མ་དེ་ནས་སངས་རྒྱས་རྣམ་པར་སྣང་མཛད་དེ་གསུང་བ་མཛད་དེ་མདང་དེ་ནས་ང་དང་ཁ་ཐོག་གསུང་མཁན་ཙོགས་ལ་ཡིན་ནོག་རྗེ་བཙུན་འཕགས་མ་སྒྲོལ་མ་ཉེ་རང་ཁྱད་ན་སངས་རྒྱས་དང་བྱང་ཆུབ་སེམས་དཔའ་ཚང་མའི་སང་དེ་ནས་མ་ནས་སྤྱི་གཙུག་པ་བོར་ར་མཛད་དེ་འདུག་ཚང་མའི་སང་ཕྱག་མཆོད་འབུལ་ཙོགས་གསོལ་བ་སྨོན་ལམ་ཙོགས་ཉེ་རང་རང་བཏབ་འདུག་ཞུ་སེ་དེ་ནས་དེ་ཟུག་གི་སྒྲོལ་མའི་སྐུ་ཁྱད་ན་མ་ཧ་ལས་ཤེས་སེ་བྱིན་རླབས་ཆེན་མོ་སྟོབས་ཆེན་མོ་གཟི་བརྗིད་ཆེན་མོ་དེ་ཟུག་བཞུགས་སེ་ཡིན་ཀྱག་སྐྱོད་པ་སང་དེ་རིང་ཉེ་ཞ་ཚང་མ་ད་འི་བའི་ཁ་ནས་དོན་དག་འི་ང་དང་ཡིན་ན་མདོར་བསྡུས་ཤིག་གི་ཚུལ་ལ་ཞུས་ཏེ་ནོག་རྒྱས་པ་བཅོ་ན་མ་མང་པོ་ཞུ་ཅེས་ཡོད་ཀྱག་དེ་ནས་ང་དང་ཚང་མ་གསན་མཁན་ལའང་དུས་དེ་ཙམ་ཞིག་མེད་དེ་ནོག་ལ། ང་ཞ་བཤད་མཁན་ལའང་དེ་ནས་དུས་ཐོབ་ཅེས་མ་དཀགས་པོ་ཆ་རུག་ཡིན་ན་ཡང་དེ་ནས་ང་དང་འི་ཆོས་སྐུལ་ཚོགས་པ་ནང་ང་ཉེ་ཞ་ང་དང་ཐུགས་སྣང་མཛད་མཁན་ནི་མི་སྐྱ་མི་མང་ངི་ཁྲོད་ནས་ཡོངས་ཏེ་འི་ཁ་དེ་ཚོ་འདུག་ཞིག་ཤོད་མོལ་པ་སང་དེ་ནས་འདི་ཞག་སྒྲོལ་མའི་བྱུང་རིམ་ནང་འབྲེལ་ཏེ་ཡུ་རྟེན་འབྲེལ་ལི་ཚུལ་ལ་དེ་ནས་སྔན་མ་ན་འི་ཁ་ང་དང་རྒན་ཚེ་དབང་རྒྱལ་མཚན་ལས་ཞིབ་ཕྲ་ཅོས་སེ་གསུང་བ་མཛད་དེ་ཡོད་ནོག་དེ་བོ་ལ་དེ་ནས་ང་དང་ཡང་བསྐྱར་ཏེ་དྲན་སྐུལ་ལི་ཚོགས་ཤིག་ངའི་འི་ཁ་དེ་ནས་མདོར་བསྡུས་ཤིག་ཞུས་ཏེ་ནོག་སྐྱོད་པ་སང་ན་ཁག་ཆེ་ཤོས་པོ་དེ་བོ་ནོག་ང་དང་འི་བོའི་ཁ་ནས་ཡང་བདེན་པའི་རང་རྗེ་བཙུན་སྒྲོལ་མའི་སྐུ་ཨི་ཙམ་མ་ནས་བྱིན་རླབས་ཆེན་མོ་ཡིན་ཙོགས། ཨི་ཙམ་རྩ་ཆེན་མོ་ཡིན་ཙོགས། རྗེ་བཙུན་སྒྲོལ་མ་ཁྱད་ན་ང་དང་རང་ངི་མི་ཚེ་ནང་འབྲེལ་ཏེ་རང་སྐྱིད་སྡུག་མི་འདྲ་བ་མི་འདྲ་བ་སྡུག་བསྔལ་མི་འདྲ་བ་མི་འདྲ་བ་ཡོང་འདུག་འོ་འི་སྡུག་བསྔལ་པོ་ང་ཡོང་རག་དེ་ནས་ང་རྗེ་བཙུན་སྒྲོལ་མར་བསྟེན་དགོས་ཤེས་རག་འི་སྡུག་བསྔལ་པོ་ང་ཡོང་རག་འི་དཀའ་ངལ་པོ་ང་ཡོང་རག་འི་ཚར་ཁ་པོ་ང་རག་འི་ང་དང་མ་འགྲིག་མཁན་པོ་ང་རག་དེ་ནས་ངས་རྗེ་བཙུན་སྒྲོལ་མར་བསྟེན་དགོས་ཤེས་རག་བསམ་སྟེ་དེ་ནས་ངས་རང་རང་ངི་དེ་ནས་ཀའོ་རྗེ་བཙུན་སྒྲོལ་མ་རེ་བ་བཅོལ་ལ་མཛད་དེ་ཡིད་ཆེས་བཅོལ་ལ་མཛད་དེ་དད་པ་རྩེ་གཅིག་ཏུ་བཅོས་ཏེ་གསོལ་བ་སྨོན་ལམ་བཏབ་ན་ཏན་ཏན་ལ་ཉེ་རང་ངི་སྡུག་བསྔལ་ནང་དཀའ་ངལ་ཚང་མ་མི་སེལ་ཅེས་སི་ཐབས་མ་ནས་མེད་དེ་ནོག་སྐྱོད་པ་སང་། དེ་ནས་ང་དང་རྗེ་བཙུན་སྒྲོལ་མའི་ཕི་ཡ་ཚང་མས་ཁྱད་ན་དེ་རིང་ནས་ཕན་ལ་རྗེ་བཙུན་སྒྲོལ་མ་བསགས་སྒྲུབ་མཛད་དེན། སྒྲོལ་མའི་གཟུངས་སྔགས་བསགས་སྒྲུབ་མཛད་དེན། སྒྲོལ་མ་ཉེ་རང་ཚང་མས་སྒོམ་སྒྲུབ་མཛད་དེན། དེ་ནས་དེ་བོ་མ་ཆོས་སྐུལ་ཚོགས་པའི་ནང་ཉེ་ཞ་སུ་ཞིག་གིས་སྐུལ་མ་མཛད་དེ་ནང་དགེ་བ་ཆེན་མོ་འགྱུར་ར་ནོག་ཅུ། དུས་ཐུང་ངུན་ཅིག་ནང་དགེ་བའི་སེམས་ཅིག་མ་ནས་འཁོར་ཐུབ་པ་མེད་ན་ཡང་དེ་བོ་དགེ་བ་བོ་སྟོབས་ཆེན་མོ་ཡིན་ནོག་དུས་ཐུང་ངུན་ཅིག་ནང་ཉེ་ཞ་ཆོས་ལ་བློ་ཞིག་མ་ནས་བསམ་བློ་འཁོར་ཐུབ་པ་མེད་ནའང་དེ་བསམ་བློ་བོ་མ་བསམ་བློ་གཞན་དང་མི་འདྲ་བའི་བསམ་བློ་ནུས་པ་ཅན་ནི་བསམ་བློ་སྟོབས་ཅན་ནི་བསམ་བློ་གཟི་བརྗིད་ཅན་ནི་བསམ་བློ་ཚང་མའི་སང་རྒྱལ་ལ་ཡོད་མཁན་ནི་བསམ་བློ་ཡིན་ནོག་འོ་དེ་བོ་ང་དང་ཚེ་འདི་ཕྱི་གཉིས་ཀ་ཕན་ཐོགས་ཀྱག་སྐྱོད་པ་སང་ཚང་མས་དགེ་བ་དགེ་སྦྱོར་དེ་ནང་ནའང་རྗེ་བཙུན་སྒྲོལ་མའི་གཟུངས་སྔགས་བསགས་སྒྲུབ་མཛད་ཅེས་དང་། རྗེ་བཙུན་སྒྲོལ་མ་དེ་ནས་སྒོམ་སྒྲུབ་མཛད་ཅེས་སི་ཕི་ཡ་ང་ཞའི་རེ་བ་ཡིན། སྐུལ་མ་ཡིན། དེ་ནས་ང་དང་རང་གཞན་སུ་ཚང་མའི་སང་འོ་དེ་བོ་ཚོགས་བསགས་སྒྲིབ་སྦྱང་བཅོ་ཐུབ་ཡིན། ང་དང་ཚང་མ་ཚེ་རིང་མོ་ལུས་ཤིག་སྲོག་རིང་མོ་ལུས་ཤིག་མི་ཚེ་དོན་དང་ལྡན་པར་གྱུར་ཅིག་མ་ཚད་པའི་ང་དང་མི་ལུས་ལེན་ཏེ་ཡོད་མཁན་པོ་གོ་ཆོད་ཅིག་ང་དང་དག་ས་ཡོད་མཁན་ནི་བསམ་བློ་བོའང་བསམ་བློ་མ་ནས་དོན་དག་ཡོད་མཁན་ཅིག་གི་ཕི་ཡ་བསམ་བློ་ནང་འབྲེལ་ཏེ་མི་ཚེ་ཕུད་ཐུབ་ཅེས་སི་ཕི་ཡ་ང་དང་ཚང་མའི་རེ་སྨོན་ནི་ནོག་ཇུ། དེ་ནས་ཚང་མ་ལ་ཇུ་ལེ། དེ་ནས་དེ་རིང་ནང་མཉམ་པོ་འི་བོའི་རྗེ་བཙུན་སྒྲོལ་མའི་བསྟོད་པ་21པོ་མདོར་བསྡུས་སི་ཚུལ་ལ་ཆ་ཚང་གྲུབ་སྟེ་ནོག་དེ་ནས་ཚང་མ་ལ་སྙིང་ཐག་པ་ནས་ཐུགས་རྗེ་ཆེ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག་ཕྱག་འཚལ་བ་དང་མཆོད་ཅིང་བཤགས་པ་དང་། རྗེས་སུ་ཡི་རང་བསྐུལ་ཞིང་གསོལ་བ་ཡི། དགེ་བ་ཅུང་ཟད་བདག་གིས་ཅི་བསགས་པ། ཐམས་ཅད་རྫོགས་པའི་བྱང་ཆུབ་ཕྱིར་བསྔོའོ།